อาตนาโดนนิณฑองค์5060เนี่ยกอสาตะกระเถาะ3060ปีนี่ปัตตุลาสัน6เยณฑองค์19กุนิสนวริละ11เยมณีไดนิตาจีชัยตาสัมยุเนมหาโลกรันติอินโนยะสีโรมัจฉิศีมินโดยรณกระ ສະລີການດຳມະເບມະນໍອດວິນສິນຈິມະປິໂລອະຕິຕະມີລີມາອີມິນສັນສັດຕະນິດປິມຸນິອະມັດຍະກຸດຸພິພິນະເພດໍມີບະສຸຍມິຍະອະມຸທາຫິໂກຕິນມິໂຍທະມະທຸສານວຍຕະມີມາອີມິນສັນຕາ มวยเมนทุปิตาสุโลอิอวดธานะธรรมธานะอภิภิขอจาอัตโตมะเทเมตุอิอมัตติยาสกามยาอปัยเตยะ30เตยะดิตนาโรยะบุรายอิตะปิตาวะกะยะหันตะอะสิเมตติหามูลากะ ตันเตยะเรมาคีตวานิเรตามันดุษาริเวဖြစ်တယ်သို့တော့ရှင်เนกตระเตยဖြစ်ပေါ်လာတဲ့အခါမှာဘဝလမ်းကြောင်းဟာပြောင်းလဲလာပြီးတော့တွတ်တဲ့မြင်မာပြီးနောက်ဆုံးရဟန္တာဖြစ်သူရောက်သွားကြတာဖြစ်တယ်ဘုန်းကြီးတို့တွေတွေနဲ့ရသဗျာသာသနာတော်နဲ့တွေ့တဲ့အခါမှာ လုံးတင်တာနဲ့မလုံးတင်တာကိုခွဲခြားသိရှိနားလည်တဲ့အသိဉာဏ်ရလာကြတာဖြစ်တယ်။ရလာသည့်အတွက်ကြောင့်မလုံးတင်တာတွေကိုရှောင်ရင်းလုံးတင်တာကိုလုံးဆောင်ရင်းအဖြစ်ဘဝခရီးလမ်းမှာအောက်တန်းနောက်တန်းကြပြီးဆင်းရဲဒုက္ခရောက်ရမဲ့ဘဝမျိုးကလွတ်ကင်းလို့ထက်တန်းကြတဲ့ဘဝမျိုးမှာဖြစ်လာနိုင်တယ်။အဲ့ဒီကနေဒစင့်တက်ပြီးတော့ တော်ကောင်းတရားတွေရင်းနေအခိုင်အမာဖြစ်ပေါ်လာတဲ့အခါမှာထူးခြားတဲ့အသိဉာဏ်ရှိတဲ့ယန္တာပုဂ္ဂိုလ်ဖြစ်သူရောက်ပြီးတန်တရားဝကထာဝရလွတ်မြောက်တဲ့နိဗ္ဗာန်ချမ်းသာကိုမျက်မှောက်ပြုနိုင်ကြမှာပဲဖြစ်တယ်။တန်တရားဝကမလွတ်သေးသမျှတော့ပြည်သူပဲဖြစ်ဖြစ်တန်တရားထဲမှာကြုံတွေ့ရတဲ့ဆင်းရဲဒုက္ခဆိုတာရှောင်လွယ်လို့မရဘူး။ ဘယ်သူမှရှောင်လဲလို့မရခန္ဓာကိုယ်ကြီးရထားပြီဆိုရင်ခန္ဓာဒုက္ခလူတိုင်းခံဒါဖြင့်ခန္ဓာဒုက္ခဆိုတာဘာတွေတော့ဆိုရင်ခန္ဓာရထားတဲ့ပုဂ္ဂိုလ်ဟာခန္ဓာကိုဆွဲမိပြီးတော့ယောဂဝေဒနာဖြစ်တာဒါခန္ဓာဒုက္ခတစ်ခုပဲအချို့ပုဂ္ဂိုလ်တွေယောဂဝေဒနာကိုခံရတယ်အချို့ပုဂ္ဂိုလ်တွေယောဂဝေဒနာကိုမခံရဘူးသို့တော့ အိုခြင်းဆိုတဲ့ဆင်းရဲနာခြင်းဆိုတဲ့ဆင်းရဲသေခြင်းဆိုတဲ့ဆင်းရဲတို့လူတိုင်းကြုံတွေ့ကြမှာဖြစ်တယ်ခန္ဓာရထားတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဟာအဆုံးသတ်ကဒီပုံစံမဲ့သွားတာပဲဖြစ်တယ်ပေါ့ချမ်းသာသူရောဆင်းရဲသူပါအသက်ရွယ်ကြီးသူရောငယ်သူပါမိသူမှရှောင်လွဲလို့မရတဲ့ ခန္ဓာဒုက္ခလူတိုင်းခံစားကြရတယ်။မြန်မာနိုင်ငံကမြန်မာလူမျိုးတွေကြီးတာလားဆိုဘယ်ဟုတ်မလဲ။ကမ္ဘာမှာရှိသမျှလူသားတွေတရားတွေအားလုံးဟာခံစားကြရတာကြီးပဲဖြစ်တယ်။ဒါကြောင့်မို့လူ့ဘဝမှာအလုံးတူညီတာတော့လူမျိုးချင်းကွဲပြားတယ်ဘာသာစကားချင်းကွဲပြားတယ် ရှင်မြေတီတာခြားနာတယ်ဘာသာစကားချင်းလဲကွဲပြားတယ်အသားရောင်ချင်းလဲကွဲပြားတယ်လို့ကွဲပြားမှုတွေရှိတော်လဲပဲအလုံးတူညီတဲ့ဘုံသဘောတရားကတော့ဘာတော့ဆိုရင်လူမှန်လို့ရှိရင်ဝေဖွာလာပြီးတဲ့နောက်တဖြည်းဖြည်းကြီးလာမယ်ကြီးလာပြီးတဲ့နောက်မှာအိုမယ်အိုပြီးရင်နာမယ်နာပြီးရင်သိမယ်ဆိုတဲ့ဒီဖြစ်စဉ်ကြီးကိုဘယ်သူမှ ခုံကျော်ပြီးတော့ပွားလို့မရနိုင်ဘူးဆိုတဲ့သဘောတရားကို
tishi nale amapiyane. Ere lo pshese niri kugu, dama buguri garo pshayo pshese, ta lu da wawa be lo, ye masai pe, nigo, nijare buguri am yare. Todo miyaso miya soma u yatare buramada wenturo se ni niro. Oyajin sinye, nayajin sinye, diyajin sinye lutsure, di sinye dukaha. Alu kandayara pshadolebe. Daha kandayatalu pshipoyare sinye dukari da pshade. Kanda mayaro vusuye, di sinye dukari ga lumma pshade sure. Adi, tishi nale dwaja. Eri tishi nale dwamu yabu. เตยานาจาราဖြစ်တယ်ပေါ့เนาะအဲ့ဒီအသိဉာဏ်ရဖို့ဒီအသိဉာဏ်ကနဲတဲ့အသိဉာဏ်မဟုတ်ဘူးအဲ့ဒီအသိတောင်မရှိတဲ့ပုဂ္ဂိုလ်ကအများကြီးပဲအများကြီးဆိုတော့ကိယမဆိုင်ဘူးလေကိယမဆိုင်တော့ယောဂပြမငိုစရာရှိငိုလိုက်ပဲကြီးစရာရှိရင်လိုက်မယ်နဲ့ဒီလိုနဲ့အမှုမဲ့မမဲ့နေပြီးဒေစရာရှိဒေသွားကြပြန်လုံးတဲ့လုံးထိုက်တာတွေကိုမလုံးမိဘဲနဲ့ ดูดิหาบวชได้ครูสงสัตว์มาจ้ะเอริลุไม่เพียรนี่อ๋อตันวีฆะဆိုတဲ့ရှင်ในနှလုံးထဲမှာဖြစ်ပေါ်လာတဲ့သဘောတရားကိုမိမိတို့ရဲ့ရင်ထဲမှာဖြစ်ဖို့လို့တယ်တန်ဝီဃဆိုတာဥတ္တပယေတတိယေပညာယေဒီ၃မျိုးပေါင်းဆက်ထားတဲ့အရာဖြစ်တယ်ဥတ္တပဆိုတာ ตันเนี่ยวุศีเยจีကိုจောက်လန့်เนี่ยตဘောหาดาจောက်เสียจีပဲဆိုတော့ตีတယ်ปัตตปะตติဆိုတာအမတ်တမဲနေတာမဟုတ်ဘူးတနေ့ပြီးတနေ့ဒုတွေတွေကကြီးလာကြနှစ်ထောင်ဆယ်ကုနှစ်ရောင်းလာတာမကြာခင်အားမှာလူတွေဟာသူတို့ရန်ကုန်ဝါလူတွေဟာနှစ်ထောင်ဆယ်ရှစ်ခုနှစ် ကုန်ဆုံးမဲ့ညမှာမအိပ်မနေစောင့်ကြည့်ပြီးတော့12ရက်မှာဟက်ပီနယူးယာလောက်လာကြတာ။အခု17ရက်ရောက်သွားပြီ။တလ65ရက်ပေါင်း365ရက်ရှိတဲ့အထက်အခု17ရက်ရောက်သွားပြီလို့သူပြောတာ။အဲ့ဒီရောက်သွားတာမတ်တမဲ့နေတဲ့လူတွေရောမှမသိဘူး။ရောလား။ သူ့ဘာသူပြက်ကလေးနေတာတရွက်ပြီးတရွက်ကုန်သွားတာငါလည်းဘာမှမဆိုင်ဘူးလို့ထင်နေကြအများသူကအဲ့လိုထင်ထင်တော့ထင်နေတဲ့အချိန်တော့စိတ်သက်သာတာပေါ့စိတ်ပြည့်စရာသူမတွေးမိဘူးဆိုတော့စိတ်သက်သာတယ်လို့ထင်ရတယ်သို့တော့ပြင်ဆင်ရမယ့်အလုပ်တွေကိုသူမပြင်ဆင်သေးအတွက်ကြောင့်ရှေ့မှာကြုံတွေ့ရမယ့်ဆင်းရဲဒုက္ခတွေနဲ့တွေ့တဲ့အခါမှာခြေမကိုင်မီလက်မကိုင်မီဖြစ်တတ်တယ် เอ้อตริตยากินลุณีชินจองผิดตาผิดจุติณทิศิทาได้ปุคคะโกก็เปลี่ยนเส้นပြီးတော့ตัวឧបมาแม้မပြင်းစင်မဲနဲ့ခยีตัวတယ်ကိုตัวတဲ့အချိန်ကတတော်ကိုနောက်ကြသွားသည့်အတွက်ကြောင့်ကိုရောက်ရမယ့်အချိန်မှာအမောင်ကြီးကြပြီးတော့ อันนี้ริญาณได้ลั้นกันนี่ชอบลั้นมาจุติญปินเส้นไม่ท่าได้ตัวหมองลาลีๆกุลั้นบ่ก็บาชิมันไม่ติลีๆจုံด้วยอ่ะแม้อันนี้ริญาณลาลีๆสิทธิ์ทุกข์จีมาลีๆဖြစ်တယ်เอ๊ะงาตั้วได้ขยี้หามาจากันลั้นสู้ไม่อยากแกหมองได้มั้ยจุติญปินเส้นท่ามาဖြစ်มั้ยဆိုပြီးတော့อลินตมิรุบ่ารุ ชูซองပြီးတော့ตั้วได้ปุคคะจ้ะတော့หมองน่ะหาทุสิทธิ์ကိုไม่ฉောက်ช้าတော့อูไม่ฉောက်ช้าสิနိုင်တော့อูตู่หาเปลี่ยนเส้นละได้ปุคคะဖြစ်တယ်บ่เยเยวนๆဖြတ်ตั้นตั้วละနိုင်ไอ้ตะบอเว้ยพ่อพี่รู้ๆๆบวบว่าขยี้ကိုตั้วได้คําว่าเปลี่ยนเส้นจ้ะอย่างมาဖြစ်တယ်บ่เปลี่ยนเส้นท้าได้ปุคคะบาแน่เว้ยจုံด้วยจုံด้วยเยวนยินไซနိုင်เลย တော်ရဲမှာအနည်းရှိတယ်ဆိုလည်းပဲပြင်ဆင်ထားသည့်အတွက်ကြောင့်ရှင်ဆိုင်တွေးလာတဲ့အခါမှာခြေမကိုင်မိလက်မကိုင်မိမဖြစ်တော့ဘူးจุติญပြင်ဆင်ထားသည့်အတွက်ရှင်ဆိုင်ဝန်းသွားတယ်ပေါ့
Pawasura, Kandara, Yinadure, Kandara Sura, Adwala, Japiro, Lo Anim Yare Kive, Eric Hidore Bogure, Bogure, Hapian Sinyare, Mabian Semene Doyen, Anian Chonushi, Go to Tayama, Pit. အဲ့လိုမဖြစ်ရအောင်တန်တရားခရီးမှာလေဘုန်းကြီးတို့တွေပြင်ဆင်ကြတာပြင်ဆင်နိုင်ကဘာတွေနဲ့ပြင်ဆင်ကြတော့အခုလိုမွေးနေ့မတရားကုသကောင်းမှုတွေလုပ်တယ်ဒါလည်းပြင်ဆင်မှုတစ်ခုပဲเนาะကျွတ်တင်ပြင်ဆင်တာပဲဒါနာကောင်းမှုလုပ်တယ်သီလစောင့်တည်တယ်အခါအားလျော်စွာတမထဝိပဿနာကမ္မထာမောနာပွားများတယ်ဘဝအရေးကိုစစ်စစ်တွေးပြီး လုံးတဲ့နာနဲ့မလုံးတဲ့နာလုံးတဲ့နာကိုရှောင်းလို့လုံးတဲ့နာလုံးတယ်ဆိုတဲ့အတိညာနေနဲ့လုံးတဲ့လုံးထိုက်တာတွေကိုလုံးသွားတယ်ဆိုလို့ရှိရင်ကိုသွားရမယ့်ဘဝခရီးအကြောင်းကိုတည်တည်ချာချာလည်းသိထားလို့ပြင်းပြင်းစင်စင်နေတဲ့ပုဂ္ဂိုလ်ဟာကြောက်စရာသိပ်ပြီးတော့မရှိဘူးလူတွေကသွားတဲ့လမ်းငါလည်းသွားမယ်သို့တော့ငါ့မှာဘာကြောက်စရာရှိလဲ ညမောင်ကြီးတဲ့သွားတဲ့လူကဓမ္မိပါတဲ့လူကမကြောက်ဘူးဘလောက်မောင်မောင်ပါအရေးလဲငါမှာဓမ္မိပါတယ်ထို့တူပဲတန်တရားခီးသွားတဲ့ပုဂ္ဂိုလ်ကလည်းငါကုသိုလ်ကောင်းမှုတွေလုပ်ထားတာဒါနာလည်းရှိတယ်သီလလည်းရှိတယ်ဘယ်ဘဝသွားရသွားရငါမှာကြောက်ဝန်းစရာမရှိဘူးဆိုတဲ့စိတ်အားတက်မှုတွေသူ့မှာရရှိတယ်လို့သူဆိုတာပေါ့နော်ဒါကြောင့်မို့အမတ်တမဲ့မနေပဲနဲ့ပြင်ဆင်ဆောင်ရွက်ကြမှာဖြစ်တယ် မထေမြတ်တည်းရဲ့မတ္တရစကားတွေကလည်းပဲဘဝတန်တရားခင်းမှာပြင်ဆင်ခဲ့ကြတဲ့ပုဂ္ဂိုလ်တွေဖြစ်လို့ဘဝသင်္ကန်းစာပေးတဲ့အနေနဲ့မိမိတို့ရဲ့အတွေ့အကြုံတွေကိုမျှဝေခြင်းပဲဖြစ်တယ်ပေါ့အခုဒီကနေ့အပိုင်း 130 မြောက်မတ္တရစကားပြောတဲ့မထေမြတ်ကတပ္ပဒါသလို့ခေါ်တယ်တပ္ပဆိုတာညမလူမွေလူဒိဗေယဒါသကကျွန်းမွေတိဟူသောကျွန်းရှိသူ သူရဲ့ခြေကြောင်ကမွေတပ္ပဒါသမထေလို့ခေါ်တယ်သူဟာငယ်စဉ်ကတည်းကတပ္ပဒါသလို့မြည်ခဲ့တာလည်းဖြစ်ကောင်းဖြစ်မဲ့နောက်မှတွင်တဲ့နာမည်လည်းဖြစ်နေပြီသို့တော့ပိဋကတ်သုံးမှုမှာနာမည်ကိုအရေးတကြီးမှတ်သားတာမဟုတ်သည့်အတွက်ကြောင့်နောက်ပိုင်းမှာသူတပ္ပဒါသလို့တွင်လာတဲ့အချိန်ကျမှသူ့နာမည်ကိုမှတ်သားကြရတာဖြစ်တယ်မို့မွေမွေချင်း มวยเยอัญชันทะคินเนาะบ่ฮู้ปู่เนาะตลอดทุษณะนี้ตะคู่เปียวมาเลยสรุษิญพ่อนี่รู้เยขมี้รอจี้ก็นอกไปมาตัวมวยกูกุตะได้อัตตปัญญาตัดได้ปกปู่ผิดเตตูมวยก็ซะร้องอ่ะมงยาမြို့จีบิรุงยัวมามวยได้คํา ကြည့်ပြီးတော့ညာကတောင်ရလှုပ်စားတဲ့မိသားစုတော့နေစဉ်အလုံးလုံးတဲ့အချိန်မှာတစ်ပင်အောင်မှာကလေးကိုတိတ်ထားခဲ့တယ်တိတ်ထားတော့အချိန်တန်လို့အိမ်ပြန်မလို့ကြည့်လိုက်တဲ့အခါကလေးအောင်မှာမွေလေးကခွေးနေတယ်မွေဆိုးလေးကခွေးနေတယ်အဲ့ဒီမွေကသူ့ကိုကြိုက်မသွားဘူးနောက်အသက်ရွယ်ကြီးတဲ့အခါကျတော့ มวยซี้เสียผิดมวยซี้เสียสรุปคุกิมวยซี้กาเวเรเสโทเรเสียไม่ถูกเนาะชีคิกะยุ่งจีเจ๊ะเนี่ยอันนี้มวยมันดันนุมวยกาเวซี้รู้สรุปမျိုးတွေကိုစုတ်နေထိုးတဲ့มวยซี้เสียเอ๊ะมวยกู้တဲ့အခါမှာအသက်ရှင်သေးတယ်သူ့လာပင့်လို့အသက်ရှင်သေးတယ်ဆိုရင်များသောအားဖြင့်တော့ အစိတ်ကိုချပေးနိုင်လို့သူဆေးတိုက်လိုက်ရတယ်သူဆေးနဲ့ထိုးထားလိုက်တယ်ဆိုရင်မွေစိတ်ဟာပြဲ့သွားတာတွေကများတယ်ပေါ့နော်ဘယ်နှယောက်ရဲ့လို့တော့ဘုန်းကြီးတို့တော့မမှတ်တတ်ဘူးပေါ့ငယ်တုန်းကသူမွေစိတ်ကုတယ်ဆိုတာအဲ့လိုသိရတယ်ပေါ့အေးဒါကြောင့်မို့လူဆိုတာအတိတ်ဘဝတွေကအကြောင်းတရားရှိတယ်အကြောင်းတရားတွေရှိတယ် အခုဒီမထေမြတ်ကိုတော့တပ္ပဒါသမထေလို့ခေါ်တယ်။
ที่ตั้งมาได้ไม่ใช่ฮะที่เราทักกันยามาสุดดูว่าเสียบยาดีเลือดจะดูว่ากุฎกามุลโลกเฮเร่ปุกุเร่พยานเนี่ยดูเรื่องว่ากุฎกามุลโลกเฮเร่ปุกุรีแบบนี้แล้วกูพูดอีกเรื่องหนึ่งกูเดียร์น่ะนี่จะเรียนเดียร์น่ะปริตติฮาร์เลยแต่เช่นเดียวกันว่ากุฎกามุลโลกเฮเร่ปุกุรีกุฎเนี่ยหลังวีเร่ปุกุสุดเดียร์พูดน่าดองลามหามหูด่าดีจ้าเลยเนาะ เดี๋ยวนะว่าสิ่งกูต้องยามาบ่าวสเตชูรูปารูเวทว่าจะมาเอรู้ว่าจะน่ากูมาบ่าวเอรู้กูรู้ว่าจะน่าบ่าวสุดเลยที่นั่นลงด้วยอิสระเดียร์ยาสินละนะเอ็ดดี้บอกว่าเนี่ยสัตว์เลี้ยงเรื่องสุดเลยวิโรเดี๋ยวกูนายอยู่ในเดียร์อดีตปีนี้สิบหกสัปดาห์ตามันเนี่ยไม่ยาว เดี๋ยวเว้ยมาเลยเว้ยจริงๆเลยพี่เอาไปแล้วแต่ตอนนี้ยังไม่จินตนาเดียร์ยังมีเว้ยต่อมาเว้ยเนาะกูรู้เดี๋ยวเช่าสุดถึงว่ามันนะเดี๋ยวเช่าสุดอะอายุสั้นวิโรน่าท้องเลยน่าเลี้ยงน่าท้องเลยจริงๆเลยมาบ่าวมองจริงๆเลยมาบ่าวปงอุทุเลยมาบ่าวเนาะปงอุทุเลยแล้วแต่มันเนี่ยวิแต่ว่าวันที่อะไรเว้ยพี่เอาละสุดเลยเดี๋ยวเว้ยจะเสียเดี๋ยวเช่าลูกคอเลยเนาะ เออยามาพี่มาเลเซียเดียร์ฮอจาร์เลซีเจียมอสเจียปงดูปัสสะฮาดารีเนสุรุจินตัววาวาตาฮาฮาเนี่ยเป็นจีนะบอกเนาะเดียร์เช่าเนี่ยเนาะตัววาวาตันนาเว็บเชนลิเมจีมาเราโมตันยินเนสิดินเนี่ยตันกุญญาเราบอกเนาะเอ้ยวาตนาสุระมิวสุเมอะเดี๋ยววันนั้นกุฎกามุรินลูกเฮจารีด้วยเจ้าที่โนเดียร์ริงกู นายอยู่ในเนี่ยเดียวเวลาในเนี่ยสุราฮาเลเส้นคู่เวนมาตาจามาพิจิตรเนาะนับวิโรตุลโลกเฮเรคุดุกามุริฮะวิวตุบันในเดียคุดุลวิวตาอุบันในเดียคุดุลโอเคยังในบางกูจิตามีโรโลกเฮเรคุดุกามุมิวดานาลูเลอีดามีปุญญาในบรรดาปิเศษหอดุ ตีลาสาวดีเลยอีดามีตีลาในบรรดาพิเศษหอดูสวยตอนนี้เขาก็ลุกผู้สุริยิวเช่นเนี่ยกุฎกามุริลุกแค่เนี่ยปกุฮะลอยหันลอยจังแล้วยังมองอยู่ยาวๆหลายชาติปอปารวีไม่พี่เดือดสุรุษเนาะกูตีนยังไงเช่นยังไงเช่นเตยดีดาวมาเวชูเรศว่าไม่เอาสามาชูรันดิมาสาวไม่เนี่ยเงี้ยลีเตยดีดีกาซาลีคูซาลูเวชูมเลยเนาะ เอ้อเชิงข้าสวรรค์สิเนี่ยลูเรียมาเลยว่าดิเนียนยินเจริญอะไรเชิงสวรรค์สิเนี่ยไอ้ลูกเชิงข้ามีอยู่มาตัวทุจริตดิเนียนเนี่ยพี่บอกละเสียพี่อะไรเลือดเทมาวิวดาเนติดาวิวดูบันเนติยาคุดกามูเนตุสิบุอัตโอเคราพี่เดียวไอ้ลูกดูเรียสว่างอาจารย์บอกว่าจะคุบอกว่าจะคุมาบอกว่าจะคุ ตอนนี้อะไรมาเล่ยเบี้ยวนี่ละยังไงนี่ขอรบมาเมียสวาบยาเล่เทยาวเด็กข้ามาที่ยันดาลเราปกติมีฮะที่ตัวดอรนาเมนีเย่พระเฮียตาลาพิเศษก็เป็นเรื่องมีมาลาไม่ฟ้าเลยก็เป็นเรื่องมีมาตัวดอรนาเมนีเย่ตาพิเศษตัวดอรนาเมนีเย่พระเฮียตาลาพิเศษ ยศพี่อาโดดไปเรียนนอมาคนนี้จะมาได้หนูพี่เราก็เปลี่ยนจ้าชิงเงินเอรู้เปลี่ยนจ้าเลยข้ามาสุริมิวรีสาดีดีต่างกันสุริมิวรีเนี่ยส่งเนี่ยป่วยมาสุริมิวรีก็พยายามกูงัดดูงัดตาลูกวัวเราอ่ะดูนี่ละจาระสุรลิซาดมุ่งมาพิจารณาบุตาท้องจัง เอรุปเสด็จเอาเมียสาวพี่อ่ะเสียเข่งอันเนี่ยมาดูบูสุระสวรรค์กูพิจารณ์เนี่ยนี่เนี่ยชาวเนี่ยบาลูนี่อารมณ์จริงจริงอยู่ก็อัตโตเกลือทุจริตดิเนียนจุยาสีดำมุเยมีส่งดูกูพิจารณ์กูพิจารณ์เลยเนาะเยมีส่งดูกูพิจารณ์กูพิจารณ์ทุกเมื่อเช้านาทีนี้ขณะนั้นจะบูจารีเอร่าเยมีส่งดูกูพิจารณ์กูพิจารณ์เนาะขณะกูก็ ชีเนี่ยมีเนี่ยปั้นทวีสันเดชเพันเจ็บ
เจ้าแม่ก็บาดีหาริยาเจ้าแม่ญาติหาลูกขอสวยรมยูเรียเลยมาไม่รู้มาไม่จมูกเลยอ้ออทูชาซ้ําจังละเดตะโกซวนอากูปะพี่รอยัสวะพะยาเตย่าตะมาฮ้อเดอะคามาเจ้าละจาเดปะยินตัตติเยยินเดมาชุงจีอากูเมญูเดตระรีဖြစ်บ่ละจาเดเอริโดงอ่ะสวยรมยูเรียเนี่ยส่งซีเดปวยมา ที่มเทมยะเยอะล้อมฮะปาวินเกราဖြစ်တယ်ဗောယသဝဗျာရဲ့တရားကိုလည်းနာရတယ်အစွမ်းတကိုတွေကိုလည်းဖူးတွေးရတယ်လို့ဆိုတဲ့အခါမှာရှင်တဲ့ကသရတရားတွေလှိုင်းလုံးကြီးတွေမြင့်တက်လာပြီနောက်ဆုံးမှာလူဘဝမှာမနေတော့ပဲနဲ့ယသဝဗျာရဲ့ဓမ္မ ခွင့်တောင်းပြီးတော့ရဟန်းဝတ်တဲ့အဆင့်ထီအောင်ရောက်သွားဒီပုဂ္ဂိုလ်သူများဒါလည်းပဲဒီဘဝမှာဖြစ်တာတော့မဟုတ်တော့အတိတ်ဘဝတုန်းကတည်းကသူဟာတန်တရာဟုတ်ကလွတ်လွတ်တဲ့စိတ်ဆန္ဒတွေတန်ဝေကဆိုတဲ့ဟိရိဩတ္တပအဲဩတ္တပတို့အတိညာဉ်တို့တတိတို့ဆိုတဲ့ဟာတွေသူရင်ထဲမှာဖြစ်ခဲ့လို့တန်ဝေကတရားရဲ့စွမ်းအားနဲ့ လူဘဝမှာမပြောင်းမွေးတော့ဘယ်နဲ့ယဟန်ဘဝကိုကူပြောင်းခဲ့တာဖြစ်တယ်ပေါ့အဲ့လိုကူပြောင်းပြီးတော့ဖရာသာသနာတော်မှာတရားဓမ္မကိုကျင့်ကြံကြိုးကိုအထောက်ထားအဲ့လိုကျင့်ကြံကြိုးကိုအထောက်တဲ့အခါမှာရှင်နေကခိလေသာတွေလူဖြစ်ဖြစ်ဘုန်းကြီးဖြစ်ဖြစ်ရှင်နေမှာခိလေသာဆိုတာကာမဂုဏ်ရမဲ့စောပဲဖြစ်ဖြစ် เนาะญาติอาภิญกามกุญญะเมสรนี่ปิสิโอษาตรัตตาราลูโกตรัตตาราบวชโหตรัตตาราဆိုတဲ့အဲ့ဒီตรัตตาမှုတွေยုံမထွက်နိုင်တော့กิเลสตาတွေရွှတ်မမှုခံစားရတယ်ခံစားတဲ့အခါတရားအထုတ်လိုက်တိုင်းအထုတ်လိုက်တိုင်းစိတ်ဟာကာမဂုဏ်အာယုံဘက်ဖယ်ရောက်ရောက်သွားပြီးတော့တရားနဲ့စုံစည်းပေးဖို့ တရားရဲ့အာယုံဘုံကိုတင်ပေးလို့မရတော့အောင်အခြေအနေတွေကဆိုးွားပြီးတော့လာတယ်ပေါ့နော်အဲ့ဒီလိုတရားနှလုံးသွင်းလိုက်ကာမဂုဏ်အာယုံတွေနဲ့မကျေနပ်မှုစတဲ့ကိလေသာတွေနဲ့ရင်ဆိုင်တွဲရတဲ့အခါမှာကိလေသာအာယုံတွေဟာဖြတ်လို့နှိမ်နှင်းလို့မရနိုင်တော့အောင်သူ့ရင်ထဲမှာလှိုင်းတဘိုးကဲ့သို့တိုးတက်ဖြစ်ပွားလာတယ် တရားထိုင်လိုက်ကိလေသာတွေဖြစ်လိုက်နေဆိုတော့ကြာတော့သူ့စိတ်ထဲမှာငါတရားအထုတ်လို့တော့ဘာမှထူးမှာမဟုတ်ပါဘူးဆိုတဲ့စိတ်တွေဖြစ်လာတယ်။မအောင်မြင်တော့မအောင်မြင်တဲ့အခါမှာလူဟာစိတ်တက်ကြလာ။ကိုလုတ်တဲ့လုပ်ငန်းတစ်ခုမအောင်မြင်ဘူးဆိုတာစိတ်တက်ကြလာတဲ့သဘောတရားဟာလူတိုင်းမှာဖြစ်နေဖြစ်တာရှိတယ်အရာပဲဖြစ်။အဲ့ဒီမှာသူ့တပ္ပဒါသလို့တွင်သွားတဲ့ အကြောင်းကတော့ဘာလို့ဆိုရင်သူဟာစိတ်ပြက်လက်ပြက်ဖြစ်နေတဲ့အချိန်လေးမှာဒီမွေပို့ချောင်းထဲမှာဒီမွေလေးတကောင်မွေဆိုးတကောင်ကိုယဟန်နေကတွေ့တော့ဖမ်းရတယ်ဖမ်းပြီးတော့အိုးရက်ထည့်ပြီးတော့အဝေးကိုပို့ဖို့စူးစမ်းကြတယ်အဲ့ဒါလို့အဝေးပို့ဖို့စူးစမ်းတဲ့အခါမှာသူကလည်းစိတ်ပြက်နေတဲ့ပုံကိုဖြစ်သည့်အတွက်ကြောင့် အဲ့ဒါဘာလဲလို့မေးတော့မွေစိုးဖမ်းလာတာလို့ဆိုအဲ့ဒီမွေစိုးဖမ်းလာရင်သူ့ပေးပါသူသွားလှုပ်ပတ်မယ်ဆိုပြီးအိုးမပြီးယူသွားသူကသေးခြင်းနေတာအဲ့ဒီအချိန်မှာသေးခြင်းနေတော့ဒီတိုင်းသေးတာတဲ့ဘယ်လိုသေးရမလဲလို့သူကစဉ်းစားနေတာတစ်ပင်ပေါ်ကခုံချသေးရမလားအဲခုခေတ်ကတော့ဆန်းတယ်လေတိုင်းပြည်ကြီးတွေပေါ်တော့တိုင်းပြည်ကြီးတွေပေါ်ခုံချတာတို့ တရားရှိတော့တရားပေါ်ကခုံချတာတို့မျိုးစုံမို့လူတွေဟာကျိုးဆွဲချတာတို့မျိုးစုံလို့ကြတယ်အဲ့တော့သူကလဲတေဖို့စဉ်းစားနေတယ်ဒီဘဝမှာရဟန္တရားအထုတ်လို့လည်းမရဘူးလူပြန်ထွက်ပြန်တော့လဲရှက်စရာကြီးငါသေးတာပဲကောင်းပါတယ်လို့ဆိုပြီးတေးခြင်းနေတဲ့ပုဂ္ဂိုလ်မွေဖမ်းလာတာနဲ့သွားတိုးတဲ့အခါကျတော့အဲ့ဒီမွေကိုသူလွှတ်မယ်ဆိုပြီးယူသွားပြီးအိုးတဲ့ကိုလက်လိုက်တာမွေကြိုက်ပြီးသေးအောင်လို့
any more than do night or Kai go Makai Pure, Kai on, perhaps share tail on a Makai Pure. At a loud deal. Do a damn way so home to Mamu, like I ye moy net to one air, those of you, we will not hunger. Not hunger, eh, Kajaro, Jahania, Masim, we look at him, look at him, Gororo Muya, we so hope Mamu, like I ye moy jiba. So the Mahopu, the Duruma. มันเน่พั้นท่าราเนี่ยบะเปลี่ยนถองพี่แล้วตะชุชุลงนี่เลยมวยหอกจีบาแล้วซะเอตุจ้ะรออะไรมวยอ่ะไม่ไก่ตัวตีจินลูกมวยไก่ขันจินลูกมามวยประสาทแท้แล้แท้น่ะเนาะไม่ไก่ฟูรู้ซะบ้าจองดิลูกพี่อ่ะตะเลซะเราไม่สอบพี่ชอกจ้ะดีกูรอมวยซูอ่ะตู้ไม่ไก่ฟูไก่อ๋อမျိုးๆลุกตาไม่อยากบ้าจองน้อซิดีมวยก็ตัตติยะบัวรงอ่ะตู้เยจองเนี่ย ဖြစ်ခဲ့ဘူးတဲ့သူကအရှင်သခင်ဖြစ်ခဲ့ဘူးတဲ့အဲ့ဒါလို့တတ္တိယဘဝမှာကျွန်းတဲ့အရှင်သခင်ဖြစ်ခဲ့သည့်အတွက်ကြောင့်အဲ့ဒီတုန်းကတည်းကကိုယ်အရှင်သခင်ဆိုတဲ့အသိစိတ်ဟာခုခေတ်လူတွေပြောသလိုပေါ့တကယ်ကတော့သိတာမဟုတ်တော့လေတွေးကပြောပြီးတော့မကြိုက်ကိုမကြိုက်တော့တာနော်တွေးကပြောတယ်ဆိုတာအဲ့ဒါပဲမဖြစ်ဘူးကြောင့်လားတခါတခါလူတယောက်တွေးတယ်မြင်းမြင်းကြီးခင်မင်သွားတဲ့လူရ
ก็ได้ลูกว่าเราหัวเราก็ยันดูเช็คให้รับใช่ไหมเมียนเมียนเย็นเข้มเย็นมีไม่เสียพิษอะไรปุ๊กก็จะเราหัวเราก็สวยมีดาเจนตัวอุ้มเช็คให้ดูเรื่องมาไม่ได้ไม่ได้เวเนจิลัยยาแต่ช่วยจ้าเราเสียงดูพิษเราไปสูรุษีก็เอี่ยงอะไรก็ตาตมีดาวมาอเมริกาจีเมียอะไรตาตมีสีดีตัวเนาะที่รู้ไหมยามองไล่ตาดีกันเลย มองไล่ทางตาตมีมีพิษเดี๋ยวหัวเราะงาเย็นดูดีว่าจ้าเราตาตมีลาพิษเดี๋ยวมีอะไรสิเด็ดเดี๋ยวมีอะไรสิเออเดี๋ยวผมว่าสระตีไหนน้ำหัวรู้ฮะมาตีตอนเลยไปตุยฮะตีเดี๋ยวรู้พี่ว่าอากูเลยตุยฮะตีรู้มวยฮะดูมันกลายเป็นภาษาเทศเลยทัวร์เราดาวมาเป็นงงงงท่าเชื่อผมว่าเนาะเออรู้เช่นนี้มีอยู่จำอยู่บีรู้ตู้ ยศวิยาสิกับยันเนกาที่กูรู้ฮะได้บัวรู้งาที่มวยฮะตู้ยังจอมเชกเฮเรโซตู้ตับบัตรทับตาส่วนนั้นเนี่ยขอลาเกจาราพิเศษเลยบ่เนาะเอเรลูตัวตีเจนลูจูซานนี่ตอนเลยมาเตี๋ยวมาเตี๋ยวเข้ามาตู้บาลเลวเลยตู้เลวิงหัวตัวดูลีบีรอ ตีชาวจันทร์ชีรุงะยังฮันดีฮะดีแต่ยาเรามาจันทร์จะโยกอัตโตบีตั้งแต่ยาจิโกยิงวยเด็กปกุริฮะกูจะทำมือหลงว่าไม่ใช่หรอกเดี๋ยวจะส่งวิโรกูเลวิงหัวเต็นโอเน่ลีบีโรตีเร็ปกุริเชื่อเสียงเวกลีโรเสียงอัตสีโรสุราดี แต่ยุบาลีเรามาบาร์เรตุดันนี่มาอย่างนี้ฮะกูเลเวนดีบีตีจาร์เรปกุรีน้าเวดาลีบีมาสุรุษย์อย่างนี้เดี๋ยวเราไม่ฮะตีส่งตัวจาร์รีไม่ให้สิวัจจุบาลาราเนสิเออดีบุกวาเลแต่ยาอัตโตไลต์ได้กิลิตารีเอสลามุมุขขันยาเรคามาตุกุดูเลเวนดาร์เต็มบีโร เตียงลูดอมเอลูเลวิงอูเตียงนูนาลีเนเนเนลีไลเดคามาไอ้ยี่บี้อันนี้สุดก็ยังไอ้จะเจ้าตัวลูกขึ้นนะเอเรลูเลวิงอ่ะจอยลีมาดาลีที่ตัวเรียกข้าจะรู้ว่าเตียงมาเจ้าบีตรงลูกตัวตรงลูกเรียกข้าอากูยาชาอากูยาชาเลยตัวยังขันลาบีเรนน้ามา ตู้กูจันทีลาพ่อแม่เขาเรามีสิทธิ์ละลูกพี่สาวเราลงว่ากูจันทีลามาตู้พี่เขาเรามีสิเอเรนลูกกูจันทีลาโก้เส้นยันต้นตาเลยเด็กข้ามาวันนั้นชินุเบียตู้พี่ตัวเลยสิพี่ยังตัวเนาะเดี๋ยวมาเจ้ายังอันนี้วิโรตู้ทีลาตู้เส้นยันอากูยาชาละบ่ตบวาละเส้นเด็ดลูกฮะอากูยาชาตัวเลยสวยมีสวยอ่ะพันสวยเดนู ก็ดีแล้วเส้นอะไรเด็กค่ะไม่ได้มาสินเจริญสุรวันตาตัววันตาตัวเรวันตาตัวเราปีดีรีพเชดเดปีดีรีพเชดอ่ะ
padari sure, kuyo se yo, nyinchan dware, nyinchan dware kajara, tuka, kuyo se yo, chana dware ka se ha tinye dware, tamari riyata. Eri tamari swa ane, vipadana diyago, sabi atolade kama, tuha yana yipi dware, trubyore. Wagali matimya, leve, tidae me, tukudu, แต่น้องเนี่ยหลีไล่ได้คําว่าเอกันเดชะเตียเรามาลุซว่าฉะฉินเตียเรามาหมดล่ะลุมาเปล่าเนี่ยเป็งหยองเนาะอมีဖြายเองคုံးနေเตียเรามาหมดล่ะเออลุก็แลอดอแลไม่เตียดีอะไรไม่เตียได้เฉยนี้มางาเตียเรามาลุตีไล่ยินลุอ่ะจောက်ตัวจောက်ตัวได้เฉยนี้มาอาโกยาชาบิเตียนะลงด้วยเนี่ยคําว่าวักกะลีสุเรยะหันหาเลยเว้ยทีนี้เว้ย ยานนามะผิดขึ้นนี้กัดพี่တော့โหยานดาแล้วผิดตีแล้วตีชีวิตตมะตีตีโหลขอเลยบะตีกินนี้มากัดพี่တော့ยหันนาผิดตัวพี่တော့ตีว่าเลยดูสรุปกิเลสตาแล้วตีได้อัตตะแล้วตีว่าดิโลสงสีตัวน่ะမျိုးชีวิตตมะตีตีโหลขอเลยอัตตะเนี่ยกิเลสตาฤเย็นเนี่ยก็ถั่วตัวล่ะครับยายหนูโหลผิดเต็ม ดาก็ตีๆสุดแล้วตะกะลงก็ตีตาเมียนใหญ่มวยอ่ะลาได้สังฆาဖြစ်เลยเนาะเมียนน่ะกองเปลี่ยนပြီးတော့ဝင်လာတဲ့အခါမှာခေါင်းချင်းရှင်ဝင်လာရင်တမတိတာလို့ခေါ်အခုလည်းပဲယဟန္တာဖြစ်ချင်းရတ္တမေရတ္တဖို့ယာချင်းနဲ့တေဆုံးချင်းဟာရှင်ပြိုင်ပြီးတော့ဝင်လာတယ်လို့ဆိုလို့တယ်ပေါ့အဲ့လို တေဆုံးရဟန္တာမဖြစ်ခင်လေးယန္တာလေးဖြစ်ပြီးတဲ့နောက်မှာချက်ချင်းတေဆုံးသွားတဲ့ပုဂ္ဂိုလ်မျိုးဖြစ်သွားတယ်အခုဒီသမ္မာဒသမထေရတော့လက်ဘင်းကိုဓာတ်တင်လိုက်တဲ့အချိန်လေးမှာမျက်ခနဲ့ဖြစ်သွားပြီအားနဲ့လှီးတာမဟုတ်တော့လက်ဘင်းကအကျော်ပြတ်မသွားသေးဘူးအရေးပြားလေးလောက်ပဲထီးတဲ့အချိန်လေးမှာသူတတိတဝိကရေရပြီတရားထုတ်လိုက်တဲ့အခါမှာသူယန္တာဖြစ်သွား အဲ့ဒီအကြောင်းကိုသူပြန်ပြောပြတယ်။မှတ်တရားသကားမှာအဲ့ဒီအကြောင်းလေးကိုသူပြန်ပြောပြနေတာ။ပဏ္ဏဝိတတိဝတ္တာနိယတောပပ္ပစီတောအဟံ။အစ္ဆရာသင်္ကာတမတ္တံမိစေတောတန္တိမနစ္ဆကံ။သူကသူစဉ်းစဉ်းစားကြည့်လိုက်တာသူက။25နှစ်ပတ်လုံး သူဟာယဟန်ဖြစ်လာ။ယဟန်ဘဝမှာ25နှစ်တည်တည်25ဝါရာသီထီအောင်တရားဓမ္မကိုကြိုးစားအားထုတ်တယ်တဲ့။အဲ့ဒီ25နှစ်ကြိုးစားအားထုတ်တာတောင်းပါပဲ။အစ္ဆရာသင်္ကာတ္တမတ္တံပြီးစေတောတန္တိမနစ္ဆကံ။လက်ဖြစ်တတိအချိန်လေးတောင်ခိုက်တန့်လေးတောင်မှစိတ်ရဲ့ငြိမ်းချမ်းမှုကိုသူမရခဲ့ပါဘူး။ပွပွလင်းလင်းပြောတာနော်။ သူဟာသာသနာပေါ်ဝင်ပြီးယန္တရာအထုတ်ပြီမဲ့လို့စိတ်ရဲ့ငြိမ်းချမ်းမှုတစ္ဆကံလေးမှမရရှိခဲ့ပါဘူးတို့ဆိုလို့ရပေါ့နော်။တမာတိတရားကိုလုံးဝမရရှိခဲ့ပါဘူး။အဲ့လိုမရတော့သူဘာဖြစ်လဲ။အလတ္တာစိတ်တ္တိကက်ခံစိတ်ရဲ့တည်ငြိမ်မှုကိုသူမရတဲ့အခါဘာကြောင့်မရတာတော့ဆိုကာမရာဂိနာအဋ္ဌိတော။ဒုဗဝ ดูเทเชเน่กามกุญอายุณีโอขันธ์5ชิ้นเน่ဆိုတော့กามราคะยมะซ้อฤยะล้อมโมနှိမ့်ဆက်မှုကိုသူခံနေရလို့စိတ်တည်ငြိမ်မှုကိုမရတာပါတဲ့ကြိုးစားပြီမဲ့လို့ရှင်နေကပလောက်ဖဲကြိုးစားပြီဖြောက်ဖြောက်တရားနဲ့ကြိုးစားပြီဖြောက်ဖြောက်ဒီရှင်နေကယမက်ဆိုးကြီးဟာတိုးတဲ့တိုးလာတဲ့အခါကျတော့သူဟာ ငါနဲ့လူဖြစ်ချိုးမနှက်ပါဘူးဆိုပြီးဘာဟာပက်ကေရှာကန္တန်တော်ကလေးတွေဟာလက်မောင်းနှစ်ဖက်မြောက်ပြီးတော့ငိုးသလိုပဲသူဟာလဲငိုကြွေးမြည်တမ်းပြီးတော့ဝိဟာရဥပနိခမေးចောင်းငန်းနဲ့ကထွက်ခွာလိုက်တယ်သူကသူမကြည်မနှက်ဖြစ်ပြီးတော့ငိုကြွေးပြီးចောင်းငန်းနဲ့ကထွက်လိုက်တယ် တထဝါအာဟရိတာမိကောအထောစီဝိတေနမိ
ตุ๊สิทธิ์แท้มามาผิดณเสงานิติติงาชูซ่าละตองบาเตยาธุมาไม่อยากรู้สรุษิงอัตตะศีลนี่รู้บาชูสิมาโรกูกูกูตัตติเมสุไซลงเมสรุษิอตวยดิถ้ามะซ้ําอูดิขึ้นมาแล้วลูกฤหาโกกูตัตติบูอตวยดิชิจะละเนาะชิจะชิดิมะจีนัตถาละกูผิดละรุษิงมะจีนัมมุโกจองอยู่ปิรโกกูตัตติบูชูซ่าละ ตัฏฐังวาอาริตามิสอเอ๊ะฐานะแลเป็นกูโกกูลีบิเตจองจําเมะโลตูสิทธิ์ดิผิดล่ะติเปมวานี่คงชะเมะโจซวยชะเมะเตบงเตนี่ดิမျိုးซုံตูโจซะเมะโซบิจองเนี่ยก็ถั่วปิ๊ดติยะเมะเนี่ยกูตูสิ้นซาจิสิทธิ์เป็ดเล็บเป็ดเนี่ยผิดล่ะกะทันหิไตขะปิสสะกังกาลันโกเวทะมาริโต ငါလူပုဂ္ဂိုလ်ဟာဒီသူ့ကိုယ်သူချက်တာပြောချင်တာကတော့သူဟာဘုန်းကြီးဘုရားမပြောတာအဓိကမပြောလို့လူထွက်ချင်တယ်လူထွက်ချင်တဲ့စိတ်ကိုချိုးနှုံလို့မရဘူးလို့ဆိုချိုးနှိမ်လို့မရမရတဲ့အခါကျတော့ငါလူပုဂ္ဂိုလ်ဟာလူထွက်ပြီးနေမဲ့အစာသေးတာကပဲကောင်းတယ်ကိုယ်ကိုယ်ဆုံးဖြတ်တော့ကမှ ဖုန်းကြီးတွေဆိုတာမြဲနေတယ်ဆိုတာပျော်လို့မြဲနေတယ်လူကြီးပဲမအောင်မေ့ကြလိမ့်မယ်ညာလားတခါတော့ကဥလသိန်းဆိုတဲ့ဟိုဓမ္မဂရိကဆရာကြီးဟောသွားတာရှိအောင်လုံးကြီးဆိုတာဇာနေကံတို့ဟောသွားတယ်ဟာရှိတယ်လေဖုန်းကြီးပြန်တော်မူလို့မီးရှို့တဲ့အခါကျတော့တဲ့မီးမလောင်နိုင်တဲ့အလုံးကြီးရှိတယ်တဲ့ อตอนเนี่ยไม่อยากมาจมคุกขิดတော့มีแต่โจซันเนี่ยสอเทพบุตรอย่างเทนเนี่ยเตโจโลษิอ่ะတွေ့အဲ့ဒါဘာအလုံးလုံးဆိုအောင်းလုံးကြီးပဲပြောပြီးမဲ့အောင်းနေရတယ်လို့ဆိုလို့တယ်အဲ့ဒါဘုန်းကြီးကိုပြန်တော့လဲလူထဲမှာတော်တော်ခက်တယ်ဘုန်းကြီးတို့ဆရာတော်ကြီးအမေရှိဘူးလားငယ်ငယ်တော့ကကြားရဘူးတယ်မန္တလေးက นำเมจีสาจะเสียรอยีตัวหลุถั่วสาจะเสียรอยีหลุถั่วตัวพระญาติเป็ดมาตู้ตะเป้ฤเนี่ยส่งตู้ตะเป้อุเซนนี่ก็เสียญาติเสียญาติพ่อนี่เปลี่ยนโหบ่าเปลี่ยนโหบ่าลูกไว้พี่รอไต่ต้นญาติก็ไม่ลุจักบาเนี่ยกูรอดีบัวยောက်อ๋อมะเนชูซาทาล่ะแล้วกูเนี่ยถั่วลุยาได้หมด ဒီဘဝရောက်အောင်မနေကြိုးစားထားရတာပါလို့ပြောတဲ့ဟုတ်လို့အခုလေဒီမထေမြတ်ဟာသိခါချပြီးလူထွက်မဲ့လူထွက်မဲ့အစာသေတာကတော့ပိုကောင်းတယ်သေတော်မှဒီအော်ကောင်းဤပေါ့လူထွက်ဘဝမှာတော့မသွားကြတော့ဘူးဒီရွယ်ချက်မှာတော့ငါလူမထွက်တော့ဘူးလို့ဆိုပြီးအဲ့ဒါလို့ စိတ်ပြက်လက်ပြက်ရဟန်းဘုရားနေပြန်တော့လေတရားကမရတရားကမရကိုယ်စိတ်ကိုနိုင်နိုင်နေအောင်ဆုံးမနိုင်ခြင်းမရှိဘူးဒါကြောင့်မို့လို့ဒါဖြင့်သိခါချပြီးလူထွက်ပါလားလို့ဆိုတော့လေလူလည်းမထွက်တော့မထွက်ချင်ဘူးသေတာကမှကောင်းသေးတယ်ဆိုပြီးဆုံးဖြတ်တယ်သူကတဏဟံခုရမာတာယအဲ့ဒီချိန်လေးမှာ သူဟာတင်နှုံးကိုယူလာခဲ့တယ်တင်နှုံးလေးကိုယူလာလက်ထဲမှာဓာလေးပါတော့เนาะမေစကံမိဥပဝိသေယသူများတွေမြင်မှာဆိုလို့ចောင်းကန်းလေးတွေပြောင်းဝင်လိုက်ပြောင်းဝင်လိုက်ပြီးတော့ညောင်စောင်းပေါ်မှာလက်အိပ်ပြီးပရိနိတော်ခုရောအာတိဓမ္မနေစិတ္တမတ္တနောသူရဲ့လက်ဘင်းကရှိတဲ့သွေးချောကိုဖြတ်တော့ဖို့ရသူစဉ်းစားပြီးကြိုးစားလိုက်တယ် လေဘင်းမော်ဓာတ်တင်လိုက်တယ်ပေါ့နော်အဲ့ဒါလို့ဓာတ်တင်လိုက်တဲ့အခါမှာဖြစ်ပြီးတော့လှီတော့မယ်ဆိုပြီးအေးပြားလေးပေါ်မှာဆက်ခနဲ့ဖြစ်သွားတဲ့အချိန်လေးမှာတတော်မေမနတိကာရောယောနိတော်ဥဒ္ဓပစ္စထာသူကောင်းနေမှာဘာဝင်လာတော့ဆို25ခုနှစ်လုံးလုံးသူဖုန်းကြီးဖြစ်လာတာ တိလနဲ့ပတ်သက်ပြီးတော့တူဖောက်ဖြတ်တာမရှိဘူးဆိုတော့သူ့ကိုယ်သူတိလာကိုယ်တိလာကိုကိုယ်ဆင်ញင်လိုက်တဲ့အခါကျတော့ခယူသင်ပုတ်တိပလဲနဲ့အတွင်ဖြူစင်းနေတဲ့တိလာအစွမ်းထင်လုံးဝမရှိခဲ့ဘူးကိုကျင်တရားနဲ့ပတ်သက်ပြီးသူဟာ
Choyen be biagera, machine woosura, who sends a mire. They are you mayavu Girida, Kamaga, Kamago, Ioniga, do, Nisa, then Lu, Duirunga, do a sapiet. Sapiet, they are you mayavu, so Seta cha. Godila, go send your light there, Kajaro, Seta Kapian deadla. Erade, the Kubuama, then answer you. Sapiet, say, I will Maduin, say, Ande, say, I will do. ดาติงอันล่ะตะคู่เว้เนาะเสร็จเป็ดเตียตุ้ยมั้ยส่วนหลูหาเสร็จเป็ดต่อมาเว้เออก้าวหน้าเนี่ยไม่ก้าวหน้านักคุชินาลูกศิษย์กูมาก้าวหน้าบาศิษย์เนี่ยชาจิชาจิโหก้าวหน้าเลยตุ้ยเองไอ้ก้าวกว่าคลีโหไก่พี่แล้วดีแต่ก้าวอ๋อ조사แม้สวยเสร็จเป็ดมวยอ่ะเสร็จถ้าจ่าเนี่ยแม้อสากูเสียอะไรแต่อ๋อลงอ่ะกูดีไม่ทีเนี่ยแล้วเว้ตุ๊หาหลูบัวกูโหยาแล้วแค่ๆเด้ ยามว่ามาเลยเดี๋ยวดูเดี๋ยวมีอย่างเอาโจซาลูกอ่ะไม่อยากเสียเนี่ยอ่ะปุ๊บลงยี่อะไรไปทุกข์ไปนี่ไอ้ที่เชิงนี่มาตีต่อมาที่อ๋อกองอินุเส้นทางนี่เลยเชิงนี่มั้งไอ้ที่เชิงมาตุกุดูกองกว่าคลีโอชาไลเด็กค่ะตีลาอุตัวดีแล้วไปเช็ดบ่ดูเดียวบ่มาอ่ะมองได้ดีอาชีนี่เลยสุรุษเชนเลยไป มงสิหารีจิตุยนี่แม้ส่วนมงสิเดียบูมยาลามะถ้าจะมูมงสิมงสิหารีกูมาดุยเนี่ยกองกับคลีกูดุยบีโรกูยินเนี่ยโดนตาเปล่าอ๋อไม่ได้บ้าบ้าหรือที่รู้สูรเนาะไม่ได้ทับเป้าไปลูไรลูไรมากูเนี่ยประเด็นอะไรอายุไม่พิเศษเนาะอายุไม่พิเศษลูกปุ๊กกูไม่พิเศษมงดียนชาดัดเด็ดสิดาสิเด็ดบ่สิดัดเด็ด มองดีอยู่ชาดัดเด็ดสิดาสิเด็ดบ่สิดัดเด็ดไอ้เรื่องพิษนั่นลูกมองเสียปุ๊กกูอายุยืมมีนั่นลูกมองเสียดีพอแล้วลูกสิ่งตัวเองกังวลคลีกูชาจิชาจิบีโรกูยังเนี่ยมันไม่ได้เสียอมบัวยามีมองนั่นเรื่องตัวมันนี่เนี่ยอ๋อโซราเรื่องมันตัวเนี่ยเปล่าเพื่อโซโซตัวดูโซราไอ้เทมันตัวกังเนี่ยกว่าคลีกูชาบีโรไม่ได้บัวบ้า ตัดดานะมันน่าบ้าว่าทัดดานะประทานะไม่ได้บ้าบุตรเจนนั่นเสียงเขาเนี่ยก็คลีกูจีบีแต่จะมูกังก็กูเสียไม่ได้กูป้าลูกทุบอย่างนั้นสุราเรจีเนี่ยเนาะโดนตาแบบเช่นมาเว้ยเอ๊ะอะไรเว้ยดูฮาเลเว้ยเดียรู้เดียมีอะไรอยู่เย็นเนี่ยกินได้บุรีบ่มาพิชชาบีโร่สิบเอ็ดเลยเบียพิชเนี่ยเช่นมาเดียรู้เดียมีไม่อยากเช่นนิเวศิโอ ตู้เย่สองเท่านั้นเลยกูเช่นตีลาอาญาจะอับเสด็จสิเทมันตัวมีตัวตีลาอูอากูมีตัวเลยเอร่ากูเปล่าเลยแต่ตัวมีมันจะตีการอ๋อย้อนนี่ตัวอุดาเป็นสถานอามาการใส่เทมาเส้นทางมีลาเลยโอ้งาตีลาเนี่ยบอกนั่นเส้นงานเนี่ยผิวผิวเส้นเส้น เส้นเส้นเจเจงาเทนเทนสั่งสั่งอะไรเดี๋ยวตีลาเรียงห้ามหันสิเนี่ยว่าล่ะโซบิโร่ข้านักวิเยบิดดิโกวิปัตนาญาณเนี่ยสับปิชูในเด็กค่ะอาดีโนปัตดูรุหูสิ่งเลี้ยงยิ่งด้วยตีลาโกอายุบุรีในเด็กค่ะสิ่งเลี้ยงยิ่งด้วยเอริยิ่งด้วยเช่นมาข้านักวิเยบิดดิพิบีมเจตเดตมอรี ดูข้าตัวเดียรีกูมาไปเนี่ยตัวเดียรีอายุยืบีโรชูเลยเด็กข้ามาเนบีดาตมาเดทดาอภิมิญลาเด็กข้ามาตัวดาสิดีฮะเกณฑ์ตัวเลยดาวิปัตนาญาณเตตัวเราเปล่าเนาะวิปัตนาญาณฮะข้านักวิเยอภิมิญเอาจีบีเอริข้านับบ่มาตัวดามุกเกอเอาลูกเชมเอพเชตบ่ พระเจ้าเจ้าดามุกเกอหลวงอารมณ์ส่วนเจ้าด่านนี้เดี๋ยวมีอาการบ้าลงต้องกับเช่นนี้มาเป็นลิต้องกับอุเพชานี่มาบ่บุถ้าจะมุตายาเสียงเขาเนี่ยก็เสียมาด้วยเราบุขณะกูเนี่ยประเด็นไรเอร่ากูเนี่ยพีดานิ้งวยเดนลูกพัดพยานนะตัวเดียวจินนั่นเสียมาด้วยเรานิ้งวยเดนลูกขอดาดูเดียวจีลิเป็นสิริคุบแบบเช่นเช่น ไอ้ที่เป็นสิ่งที่คุณบอกมาสิบเอ็ดล้านวิสุยไม่ด้วยดาราไม่ด้วยดาราส่งลงในดวงเลยบ่รู้สูเลยดูดูเว้ยสิบเอ็ดเสียงกองเราได้ปุ๊กกู
Bibari vejini, tandami boma blau chichi. Alonso, tandami a go, no sepe miare kajara, sei piella. Sei piella reka, diozing a piautor. Piautor reka jaro, a buibiaccio nyala piella. Era lue, canagogine, a buibiaccio nyala tabo. We better not the atole de kama. Chinata, sham doodle. Ningui lade, chinase, sham doodle, alo, drupilla. The door sit down, we must see me. Any chain name, do say me. Kinida, come go. Ayo ni gani, kinida de gani, lutra toa. Say ni ha, kinida, are in him, but the door, lutuare, so ya, piamino, maduero. Kinida, adwari, a singer, lutra doare. Yana, psidoare, lupiora. Kinida, you pesala, lu, yenema, apuri ha, kono, edovi. A buri nyin doabido, imia doare, ni tamuya. Eri chenima, pada tamma, tutamata. Yes, of ya horridia, which is a mad. Take a manabe, take a loot, hope you tabe, lusa, lucina, I am moody piano. Take no waisa, no bata. A day walk within any bobby knew other no the dinya. Willan, Chagwere, Niari, Gumina, Zanshi, Devasaku, Waisa. Sinea, Kilidari, Peshapjane, Adwekea, Waisa, Asure, Avenian, Domiago, Waisa, Domago, Yamabu, Donane. Get down, Buddha, that Dadana. The canali, Dema, Nibona sang on it, Pibi, Atulara, Maomi and Ole. The canali, Dema, Sita, Dinye, Nu, Duha. But the canali, a dream of a yan up your body. And I never the view, yes of ya, shouted. Dilu the canali, dream a yan up, so rap, shenna in the lazo. Yes of ya, pshita bore. Lunch out yen down my chin uncle, the pen, meow beetle, lunch out day, Kinida Adwari Sura Lutwara. Shiana Namatim Yasolution, Belu Yana Pshito. Nebjangalu, Chemasu, Tangana, Patamatangana, Waji at Denome, Tudavare, Totavan, Janari Gayanari. Erotanya Lun Yalomo, dear hearted, Maomi Mu, Nazon Chema. Ta de Achusa lo Achire Kale, Mayavia, Mayaro. Pitika Dori, no one's honorary, Shanna Namatim Yaga, Sinare, Nalona, Viriari, Longene, Tajamu, Tamadine, Chain Amakai, who Lona Viria, Shaw, Omave, Kitakana, Pampi, Me, Suvido, Eabego, Dwabi. Ea, Yang Zomboma, Demelue, Tain like Bido. Come, Moma, let Charome, Sure, Chain Lima. ကောင်းကလည်းကောင်းအောင်မမြောက်သေးဘူးခြေတော့ကလည်းပဲကြမ်းမြင်ကအလွတ်ဆောင်းရဲ့အနေထားကိုကိုအဲ့ကြည့်လိုက်ပေါ့အဲ့ဒါမျိုးเนาะအဲ့ရပေါ်မှာထိုင်ပြီးတော့ခေါင်းကိုလှဲချလိုက်တယ်ခြေတော့ကလွတ်လာတယ်အဲ့ဒီအချိန်လေးမှာရဟန်းဖြစ်သွားတယ်တခဏလေးအတွင်းမှာရဟန်းဖြစ်သွားတယ်ဒါကြောင့်မို့ဒီပုဂ္ဂိုလ်သူမြတ်တပ္ပတ္တာမထေရဟာလည်းပဲအဲ့လိုတခဏလေးအတွင်းမှာသူဟာ ရောက်ရှိပြီးတော့တွားတာဖြစ်တယ်ဒါကြောင့်သူရဲ့မတ္တရာစကားထဲမှာတတော်စိတ်တံဝိမုစီမီတိလကိုဆင်ញင်လိုက်တဲ့အခါစိတ်တွေအတက်လာတယ်ထိုအတက်လာတဲ့စိတ်အားကိုအသုံးချပြီးတော့တမာရီတွေကရလာတယ်ရလာတဲ့အချိန်လေးမှာသူဟာဝိပဿနာတရားကိုကြိုးစားရှုလိုက်တဲ့အခါမှာခန္ဓာကိုယ်ရဲ့အပြစ်တွေကိုမြင်လာပြီးတော့ခန္ဓာဘုရားမှာတာယာမှုဆိုတဲ့ တဏှာကိုဖယ်ရှားနိုင်တယ်အဲ့လိုဖယ်ရှားလိုက်တာနဲ့ကိလေသာအလုံးကသူစိတ်ဟာလွတ်သွားတယ်နော်လွတ်သွားပြီးတော့ပုတိအာလို့ခေါ်တဲ့ပုဗ္ဗေနိဝါဒနုဒတိဝိစ္စာဒိဗ္ဗစက္ခုဝိစ္စာအာသဝေခယဝိစ္စာဆိုတဲ့ဝိစ္စာ၃ပါးကိုသူမျက်မှောက်ပြုတ်သွားနိုင်တယ်ဆိုပြီးနောက်ဆုံးမှာဝမ်းမြောက်ဝမ်းသာသူနှုတ်ဖျားကဟစ်ကြွေးတာကတော့ကတံဗုဒ္ဓတာသာသနာ ยศวิญญาณเนี่ยส่งมาดิโกอารมณ์ตุไล่หน้าปี้ๆลุบปี้ตั๋วปี้นอกถ้าลุเสียไม่ใช่หรอกลูก
ฉันน่ะผิดตัวลงสิลุเสียก็ว่าพ่ออีรุฤดูมาลุเสียสรว่าอเมรันจันนี่ทัดเนี่ยลุฤดูมาลุเสียบีบีลุเปล่าน่ะตะคุมาไม่ใช่ตะคุบีตะคุลุเสียฤดูสิเนี่ยเตยารุมาจัญญะจุโกอัธุฏฐาจารย์ยานน่ะผิดตัวบีสรแล้วมาลุเสียไม่ใช่หรอกลั้นซ้องตัวเลยลุสรุได้ป้องเจเนยกิเลสตาฤญญ์ตัวลุ ชิสสะปิลุเสียบาระคุมาไม่ใช่ในคามากัตตังพุทธตาตาทนะยัสสะพะยะเยอสงมาเตียรอดิไดงาไล่นาจินตุงลุษองจีบีลุสิทธิ์แท้มาวันตาจินุมุผิดเองถ้าตัปปะทาตะไม่ถีมะเยอมัตตยะสกาเวผิดหมอเตียฉิกเกนตุรสินปริตตะปองลุกแค่ๆๆเกเนเสียนเนฆะกิริตาโซเรอสวยรีลุกเกนอ๋อดีไม่ถีมะหาโกโกตะ เตจองจัญญ์เตจองจัญญ์เนี่ยอนิธามิยุยောက်ติที่อ๋อบวชมาเสียทุกข์โจงแก้ต่อเลยเวนอกซ้อมมาตุหาเตียรุเตียเมียကိုยาสิตั้วบียันดาဖြစ်သူยောက်สิตั้วเลยตุเยบวชอเชนีฤดูเตียรุมาจัญญ์จุก็อัธุเตอเชนีฤดู อมัตตยะสกาเวဖြစ်တယ်ဒီอมัตตยะสกาကိုนายุมัตตาจาပြီးမိမိတို့အတွက်လည်းဘဝသင်္ကန်းစာဖြစ်အသုံးချတာဓမ္မလမ်းကြောင်းဖြောင်းတန်းအောင်ကြိုးစားအားထုတ်နိုင်ကြပါစေကုန်သတည်း